ກຳແບບຣີເຟລັກ ເປັນພຶດຕິກຳພື້ນຖານ ຊຶ່ງພົບໃນສັດທີ່ມີລະບົບປະສາດກະທີ ສະແດງອອກດ້ວຍການທີ່ສ່ວນໃດສ່ວນໜຶ່ງຂອງຮ່າງກາຍຕອບສະໜອງຕໍ່ສິ່ງເລົ້າຈາກພາຍນອກທີ່ມາກະຕຸ້ນຢ່າງທັນທີທັນໃດ, ເຊັ່ນ ການຈັບຂອງຮ້ອນ, ຈະຊັກມືອອກທັນທີທີ່ສຳຜັດ. ການເຄາະເຂົ່າດ້ວຍຄ້ອນຍາງ, ເຂົ່າຈະຕອບສະໜອງການເຄາະໂດຍການໂຍກຂາມາຂ້າງໜ້າທັນທີ. ຣີເຟລັກໃນການຊັກມື, ເຮົາໄດ້ປັກເຂັມໄວ້ທີ່ໝອນ ແລ້ວໃຫ້ຜູ້ທົດລອງຈັບໝອນບໍລິເວນທີ່ເຂັມປັກຢູ່. ຜົນປາກົດວ່າຜູ້ທົດລອງຊັກມືກັບທັນທີ. ສະຫຼຸບຜົນການທົດລອງ, ເມື່ອຜູ້ທົດລອງສຳຜັດກັບເຂັມທີ່ໝອນຈະເກີດປະຕິກິລິຍາຣີເຟລັກ ຄືການຊັກມືກັບທັນທີທີ່ຮູ້ສຶກເຈັບ.